ନାମ ଏହି ନିମାନେ। କାର୍ ଦ୍ୱାରକେ ଯିମି ବସି? ଆଗୋ ନାଇଁ କରେ ମୁଇଁ କୁଟୁଣି କାମ। ନାଇଁ କରେ ମୁଇଁ ଲପଟି କାମ ଗୋ ମା। ଧିକ ଜନମ ଗୋ ମା ମୋ ଏହି ନିମାନେ। ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମା ମୋ। ଧିକ ଜନମ ଗୋ ମା ମୋ ନାରୀ ଜନମ। ଆଗୋ କାନି ମେଲା ହଉଛେ ଗୋ। ଆଗୋ କାନି ବନ ତ ମେଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ଯାଇ ମୁଇଁ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ବନ ତ ମେଲାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ ମୁଇଁ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ବୁଲି ନାନା ଦେଶ ଗ୍ରାମ ଗ୍ରାମ। ବୁଲି ନାନା ଦେଶ ଗ୍ରାମ ଗ୍ରାମ ଗ୍ରାମ। ଧିକ ଜନମ ଗୋ ମା ମୋ ଏହି ନିମାନେ। ଆଗୋ ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। କୁଟୁମ୍ବ ମୋର କରିବି ପୋଷଣ। କୁଟୁମ୍ବ ମୋର କରିବି ପୋଷଣ ଗୋ ମା ମୋ। ଧିକ ଜନମ ଗୋ ମା ମୋ ନାରୀ ଜନମ। ଆଗୋ ବାପ ଭାଇ ମାମୁଁ ମଉସା ଗୋ, ସଭେ ମୋର୍ ସାହା ଭରସା ମା, ସଭେ ମୋର୍ ସାହା ଭରସା। ବାପ ଭାଇ ମାମୁଁ ମଉସା ଗୋ, ସଭେ ମୋର୍ ସାହା ଭରସା ମା, ସଭେ ମୋର୍ ସାହା ଭରସା। ମୁକ୍ତ ହସ୍ତେ କିଛି କର ଦାନ। ମୁକ୍ତ ହସ୍ତେ କିଛି କର ଦାନ। ମୁକ୍ତ ହସ୍ତେ କିଛି କର ଦାନ ଗୋ ମା ମୋ। ଧିକ ଜନମ ଗୋ ମା ମୋ ନାରୀ ଜନମ। ଆଗୋ ମତେ ଦେଲେ ନାଇଁ ଯେ ସରି ଗୋ, ହେବ ଆହୁରି ଆହୁରି ମା, ହେବ ଆହୁରି ଆହୁରି। ଦେଇଥିଲେ ନିଶ୍ଚେ ପାଇବ ଗୋ, ବୁନିଥିଲେ ନିଶ୍ଚେ ଦେବ ମା, ବୁନିଥିଲେ ନିଶ୍ଚେ ଦେବ। ଜନ୍ମେ କଲେ କିଛି ଦାନ। ଉପରେ ବାଲା ବୈକୁଣ୍ଠ ସ୍ଥାନ ଗମେ। ଦିଗ ଜନମ ଗୋ ମାମୁଁ, ନାରୀ ଜନମ। ଆଜି କୃଷ୍ଣ ଲାଗି ଜୀବନ ଦେମି। କୃଷ୍ଣ ଲାଗି ଜୀବନ ଦେମି ହାରି। କୃଷ୍ଣ ଲାଗି ଜୀବନ ଦେମି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ଦେମି ହାରି। କୃଷ୍ଣ ଲାଗି ଜୀବନ ଦେମି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। ମାମୁଁ, ଜୀବନ ସୁଧାର ତ କେନ୍ତା କାମ ନାଇଁ କରବୁ, ମାଗି ପଛେ ଖାଏବୁ। ତୁଇ ହେଥିର୍ ଲାଗି ତୁଇ ଘରେ ଶୋଇବୁ, ମୁଇଁ କରମି। ତୁଇ ହେନ୍ତି କାମ ଧନ୍ଦା କରୁଥିଲେ, ଇ ମାଇକିନାଟେ ଏଗିରେ, ଇ ତାର୍ ଦୁଆର, ତାର୍ ଦୁଆର ଯାତା ଗାଁ ଗନ ନାତି କ ମତେ କହେଲେ, କହେଲା, ଇ ମାଇଝି ଏନ୍ତା ବୋଲେ, ଇ ବାଘଧରା ଆଡ଼କି ଗଣି ବୁହିଛେ ମତେ କାମ କରେ। ତତେ ଗଲା ଦେଶୀ କୁକୁରା ଦେଖ ଆମେ ଦେ। ଚାଲ୍ ଯିମା, ଚାଲ୍, ପିଲାକେ କହେବୁ, ସବୁ କଥା କହେବୁ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ପୁଛନ୍ତି କନାଇ କି ବଇଲେ ରାଇ, ଆଗ ପୁଛନ୍ତି କନାଇ କି ବଇଲେ ରାଇ, ଦୂତୀ ସହି କହ ଗୋ ମତେ ବୁଝେଇ। ବାବୁ, ଆମର ମାଇକ୍ ଆନି ଦେଇଛନ୍। ଆଗୋ, ମୋର ମାଇକ୍ ଦିଅ। ଆଦେ, ତୁମର ମାଇକ୍ ଧର। ମୋର ମାଇ ରସିଆ। ଜାଗା। ମୋର ମାଇକ୍ ଦିଅ। ବାବୁ, କାଁ ହେଲା ଯେ ଏତେ ଟେନସନ୍ ହେଇଯାଉଛନ୍? ଏ ଦୂତୀ, ଗଲ କି ନାଇଁ ଗଲ? ଯଦି ଗଲ, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସନ୍। ନି ସତା ସେ ଉଠେଇଥିଲା, ଆମେ ତମର ମାଇକ୍ ଦିଅ। କାଲ ମୁଆଁ ଇଟା ଚନା ଗୁଡ଼ା ଦେଇଛନ୍। ମା ଗୋ, ତୁଇ ଚାବି ପାରବୁ? ତୁମର ମାଇ? ହୟ ଗୋ। ନାଇଁ ବଏଲେ। କାଁ ବଏଲେ? ତମକୁ ବାଉନିଲେ। ମତେ? କାଁ ବଏଲି ବଲ? କାଁ ବଏଲି? ହେ ପିଲାର କଥା କହୁଛୁ, ରଚେଟ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବଏଲେ, ତୋର ନାକ ପରେ 13 ପତର ନଙ୍ଗଲ ହେବା ନା ରେ ଆଉ। ମୁଇଁ ବହୁତ ହେଲେ କମଟା କାଁ? ତମେ କାଁ ବଏଲ? ହେ 13 ପତର ନଙ୍ଗଲ ତ ଡୁଲିରେ ଫାନ୍, ହେଲେ ଚାଲ ବଏନି ଯେ କାଁ ବଏଲେ ଜାନିଛ? ରହ ତ ଆଗୋ, ଆର୍ କିଏ କିଏ ଅଛନ୍ ଯେ କହିଦେବ। ଅଧା ନାଇଁ ଧରିକିରି ଆଇଥିବେ, ମୁଇଁ ଜାନି। ଆଗୋ, ତୁମର ମାଇ କାଁ ବଏଲେ ଜାନିଛ? କାଁ ବଏଲେ ଗୋ? ଆଗୋ କପେସେ ବଇଲା ବାଲୁ ତ ଶିଷ। ଏଡ଼କି ଟିକେ ବଏଲା। ମୁଇଁ ବଏନି ଗୋ ଖାଇଲା ନ ବଏନି। ଆଇଁ, ଆଇଁ, ଆଇଁ। କାଁ ବଏଲି ସେ? ଓଏ ବଡ଼ଖା ଯେନ୍ତା ଗୋଖା ସେନ୍ତା ନା ଗୋ। ଆଗୋ କପେସେ ବଇଲା ବାଲୁ ତ ଶିଷ। ଆର୍ କାହୁଁ ସେ ଜାନିବା ଶୃଙ୍ଗାର ରସ। ଆଗୋ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବଏଲ? ଆର୍ ମୁଁ ବଇଲି ବସୁଦେବ ତନୟା ଶୁଣି ହୋଇଲା ମନ। ଓ, କାଁ ବୋଲମି? ସୁସୁ ବୋଲମି। ସୁତା ବା, ସୁତା ବା। ଓ, ସୁସ। ସୁସ ବାଲା ମାରିଦେଲା। ସୁତ ବା। ଓ, ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଇ ସୁନା ପିଲା। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଆଗୋ ବା। ୱାଓ। ତତେ ବା ବୋଲେ ଉଆ କରୁଛି, କେବେ ବିହା ହେଲୁ ନା ବା? ସତେ ମୋର ମାର ଘଇତା ମିତା ନା ଗାଲେ କରଛି। ମତେ ଦେ, ମତେ ବା ବୋଲଛେ କାଁ? ନି ହସି ଦେବୁ ରେ ନନି ହେନ୍ତା। ହସି ଦଉଛୁ, ଆମେ ବି ତ ତମର ବେଲକେ ହସମୁ। ଆମର ଦୁଃଖ ପଡ଼ିଛେ ନା ଗୋ। ଆଗୋ ବା। ୱାଓ, ୱାଓ। ହେନ୍ତା ବଏଲେ ଆର୍ କାଣା ଗୁଟେ ବିଚାର କଲେ ଯେ, ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବୋଲେ, ତୁମେ ପରା ଯିବ ଗୋ। क्या बात? ଦେ, ଦାନ୍ତ ଦେଖେଇ ଦେ। ପହ ପହ ନୁ ଯିବୁ, ନାଲ ଲାଲି ଚାହା ପିଇବୁ। ଆଜି ତ ଗୁର ଚାହା ନାଇଁ ପାଇ ପାରବୁ। ନାଇଁ, ନାଇଁ, ଗୁର ଚାହା କିଏ ଦେବା ରେ ମା? ସବ୍ ତ ଭିଡ଼ ଦେଖି ଆଇଛନ୍, କିଏ ଧୁଇବା ଯେ ଦେବା? ଠିକ୍ ଅଛେ, ହେନ୍ତା ହେଲେ ଦେଖି ଚାହିଁକିରି ଯିବୁ, ମୁଇଁ ଯାଉଛେଁ। ଗୁର ସବୁ ଯେନ୍ତା ହେଲେ ବି ଚଲେଇଦେମା। ଆଗୋ ଦୂତୀ ଚଲିଲେନି ନିଜ ସଦନ। ରାଧାପୁରେ ହୋ ଦେଖ ଭଗବାନ। ଧୀରେ ଧୀରେ ପ୍ରବେଶ କଲେ। କାଣା କହେଲେ ଅଛେ ଗୋ ଆମର ଗଜା ବସିଆ ବୁଢ଼ାର କଥା? ହଁ, ତା ଡୁକ୍ କୁନା ଦେଖୁଛି ତାଙ୍କ, ଏତେ ଡର ରସିଆ। ହଟା, ହଟା। ଆ, ସୁନିଆ। ଏତେ ଡର ରସିଆ। ଯାର ମନ କେ ନେଲା ତ ଖୁସ୍ ଖୁସ୍, ଖୁସ୍ ଖୁସ୍ ଉଠିକିରି ଘର ମାନକୁ ଗଲେ ନ। ହେଁ? ହଁ, ଦେଖ ତ, ଘରର ତାଲା ଦେଇଛେ ଆର୍ ଚାବି ଧରିକିରି ଡର ଦେଖି ଆଇଛେ। ଚାବି ଟିକେ ମାଗି ଆନତେ। ଚାବି? ହଏ। ହଏ, ବାବା ବଛେ। କାକା ନାଇଁ ବାଲୁ। କେନେ ରଖିଛି ବଲ୍? କେନେ ବଏଲା ଗା? ହେନ୍ତା ହେଲେ ଜଲଦି କହିଦେବୁ ଆଏବା ହଲ୍ ଢିଲବା। ଜଲଦି କହିଦେବୁ ଆଏବା ହଲ୍ ଢିଲବା। କାଣା? ଜାଗା! ମୋର୍ ଘଇତାକେ ବୁଢ଼ା ନାଇଁ ବଲବୁ। ମୋର୍ ଘଇତା ବୁଢ଼ା ହେଲେ ବି ମୋର୍ ଘଇତାର ଗୁଣ ଅଛି। କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାଏସି ତୁନ। ହଏ, ହଏ। ମା ଗୋ, ଆର୍ କାଁ ଗୁଣ ବଲ୍? ମା ଗୋ, କାଁ ଗୁଣ ବଲସି? 10 ନୁ 9 ବଜା ତକ୍, ଇ 9 ନୁ 10 ବଜା ତକ୍ 10 ଏକର ଜମି ଥୁଇ ଦେସି। ତୋର୍ ବୁଆ ଥୁତନା ନେ। କାଲ୍ ମୁହାଁ। ଜୁତି ବାହି ଦେସି। 1 ଘଣ୍ଟାର 10 ଏକର। ପଚରେଇ ଦେଖ। ହଏ, ହଏ। ନଙ୍ଗର ଖୁବ ଯେ, ଆଜିକାଲି କି ଆର୍ କୁଠି ଧଇଲା ନ? ହେଟା ପାୱାର ଟେଲର ରେ କାର୍ ମୁହାଁ ପାୱାର ଟେଲର। ତରେ ବାବୁ, ଆଜ୍ଞା ଗୁଟେ ଆସିକରି ଗୁଟେ ପ୍ରଶ୍ନ କରିଛନ୍ କାଁ ବୋଲିକରି? ଆଜ୍ଞା ଗୁଟେ ଆସିକରି କିଛି ମୁଦ୍ରା ଦେଇଛନ୍, ଆଉ ଗୁଟେ ପ୍ରଶ୍ନ କରିଛନ୍ କାଁ ବୋଲିକରି? ତ ରାଧା, ଦୂତୀ ଏବଂ ବାଣୀ ସମସ୍ତେ ଢୁଲିଆକେ ମାମୁଁ ବୋଇଲେ, ତମେ କାଁ ହେଲା ଯେ ସଖା ବୋଲୁଛ ବୋଲୁଛନ୍। ତ ବାବୁରେ, ସମୟ ନେ ଜଲଦି ଟିକେ କହିଦେମା। ଆରେ ଶୁଣ ଶୁଣ ଆଜ୍ଞା ମାନେ, ଯାହା ପଚାରିଲା କଥା। ଗୋଟି ଗୋଟି କରି କହୁଅଛି ସେ କଥା। ଆରେ ଗୋଟି ଗୋଟି କରି କହୁଅଛି ସେ କଥା। ଶୁଣ ଶୁଣ ଆଜ୍ଞା ମାନେ, ଯାହା ପଚାରିଲା କଥା। ତ ବାବୁରେ, ଦେବଗଣ ଆଉ ଦାନବ କାଣା କରିଛନ୍? ଯେତେବେଲେ ସମୁଦ୍ର ମନ୍ଥନ କରିଛନ୍, ସେଇ ସମୟରେ ଆଉ ଦେବଗଣ ଦାନବ ଯେ ସମୁଦ୍ରରେ ରହିଲେ, ମନ୍ଥନ କରିବା ପାଇଁ ସୁସ୍ଥ ହେଇଲେ। ସମୁଦ୍ର ମନ୍ଥନୁ 14 ଦ୍ରବ୍ୟ ବାହାରିଲା। ସମୁଦ୍ର ମନ୍ଥନୁ 14 ଦ୍ରବ୍ୟ ଯେ ହେଲା। ଚନ୍ଦ୍ର ସୂର୍ଯ୍ୟ ସବେ ତେନେ ଜନମ ନେଲା। ତେଣୁ ଲକ୍ଷ୍ମୀ ଯେ ସେଠି ଜନମ ହେଲା। କହିଦେଉଛି ଗୋଟି ଗୋଟି, ଶୁଣ ହେ ଭୋଲା। ତ ବାବୁରେ, ସମୁଦ୍ର ମନ୍ଥନରୁ 14ଟା ଦ୍ରବ୍ୟ ବାହାରିଥିଲା। ସେଇ ସମୟରେ ଲକ୍ଷ୍ମୀ ବାହାରିଥିଲେ ସେନୁ। ବେଶ, ବେଶ। ତ ବାବୁରେ, ଲକ୍ଷ୍ମୀ ଯଦି ସେଇଠାରୁ ବାହାରିଥିଲେ, ତ ଚନ୍ଦ୍ର ସୂର୍ଯ୍ୟ ବି ସେଠାରୁ ବାହାରିଥିଲେ। ତ ଲକ୍ଷ୍ମୀକେ ସବେ ମାତା ବୋଲସନ୍, ଲକ୍ଷ୍ମୀକେ ସବେ ମା ବୋଲସନ୍, ତ ତାର ଭାଇ ଚନ୍ଦ୍ର ସୂର୍ଯ୍ୟ, ତାକେ କାଁ ବୋଲବେ? ମାମୁଁ ବୋଲବେ। ହେଲେ ଲକ୍ଷ୍ମୀକେ ସିନା ମାତା ବୋଲସନ୍, ତ ବାବୁରେ, ସବୁ ମାମୁଁ ବୋଲବେ। ସେଥିର୍ ଲାଗି ରାଧା କୃଷ୍ଣ ଦୂତୀ ସମସ୍ତେ ମାମୁଁ ବୋଲବେ। ସେଇ ଚନ୍ଦ୍ର ହେଲା କିଏ ରେ ବାବୁ, ଜାଣିଛ? ସେଇ ଚନ୍ଦ୍ର ହେଲା ଗନ୍ଧର୍ବ କଳା ଧରିକି ତମେ ନିଜେ ଆସିଛ। ସେଥିର୍ ଲାଗି ସମସ୍ତେ ତମକେ ମାମୁଁ ବୋଇଲେ। ହେ ଲକ୍ଷ୍ମୀର ମୁଇଁ କିଏ? ଲକ୍ଷ୍ମୀର ବର ତମେ। ନାଇଁ ସଖା, ଲକ୍ଷ୍ମୀର ବର ମୁଇଁ ନାଇଁ ସେ, ଲକ୍ଷ୍ମୀର ବର ବିଷ୍ଣୁ। ତ ଲକ୍ଷ୍ମୀ ମୋର କେହି ନାଇଁ ସେ। ତ ସେଥିର୍ ଲାଗି ରେ ବାବୁ, ତମେ ଆମେ ଗୁଟେ ଭାଇ ଭାଇ ସଖା। ସେଥିର୍ ଲାଗି ତମକେ ମୁଇଁ ମାମୁଁ ନାଇଁ ବୋଲି। ବେଶ, ବେଶ। ତ ବାବୁରେ, ସେଥିର୍ ଲାଗି ରାଧା ବାଣ୍ଡି ଏବଂ ଦୂତୀ କରି ମାମୁଁ ବୋଇଲେ, ଆର୍ ତମେ ଆମର ଗୁଟେ ଦୋସ୍ତି ଭାଇ ଭାଇ। ବେଶ, ବେଶ। ତ ବାବୁରେ, ଟାଇମ ସମୟ ନାଇନ, ଆଗକେ ଆର୍ ବହୁତ ଥିଲା କଥା। ତ।